आज्ञा बिल्लमंगल पूजी विवाह करती पत्नी अरे रे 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 ऐसा बेश बिल्लमंगल जाई पहुंचला पंडित तमंगली मोदी सब क्या कर आहा पादो तले मुंडिया टाइम वाली दिला पंडित तमंगली सुजाता ए कलिया शिला पर तुझे बिल्लमंगल अरे दाखिला ये लता तो स्वामी अच्छा ମୁଁ ତୁମକୁ ପ୍ରଣାମ କରୁଛି ସ୍ୱାମୀ ମୁଁ ବା ତୁମକୁ ପ୍ରଣାମ କରୁଛି ତମେ ଦୂରକୁ ଚାଲି ଯାଉଛ କାହିଁକି ଦୂରକୁ ପଳାଉଛ ପ୍ରକୃତି ପ୍ରେମଙ୍ଗା ଜୀବ ଗଙ୍ଗା ଧର ମେହର କଲେ କାହିଁକି ମୁଣ୍ଡିଆ ମାଇଲା କହିଲା ସ୍ୱାମୀଟି ସର୍ବସ୍ୱ କାୟ କର ତାହା ସ୍ୱାମୀଟି ସର୍ବସ୍ୱ କାୟ କର ତାହା ଅଙ୍ଗକୁ ଭୂଷଣ ମୁଖ୍ୟ କର ତାହା ବିଦ୍ୟମାନ ଦିଶାବରତ ଟିକେ ପାଦ ଧୁଳି ନେଇ ମଥାରେ ବଳିବ ସ୍ୱାମୀ ସ୍ୱାମୀଟି ସଦସ୍ୟ କାୟ କରତା ଅଙ୍ଗକୁ ମୁଷଳ ମୁଖ୍ୟ କରତା ଆପଣ ଟିକେ ଠିଆ ହୁଅନ୍ତୁ ସେଇଠି ମୁଁ ଆନନ୍ଦ ମୁଁ ଆପଣଙ୍କ ଚରଣ ଧରି ଟିକେ ନେଇ ମୋ ମସ୍ତକରେ ମାରିବି ଯେତେ ଗଡ଼ିଲେ କଣ ମୁଁ ତୁମକୁ ପତ୍ନୀର ଅଧିକାର ଦେବି କିନ୍ତୁ କାହିଁକି ତମେ ମୋ ସ୍ତ୍ରୀ ହେଇପାରିବନି କଣ କହିଲେ ତମ ବାପା ଜାଣିବାକୁ ତମେ ମୋତେ ବାହା ହେଇଛି ହଁ ସୁଜାତା ସ୍ୱାମୀ ତମ ମନରୁ ସେ ଆଶା ଭୁଲି ଯାଅ ତମ ମତେ ଭଲ ପାଇବା ତମ ମନରୁ ଭୁଲି ଯାଅ ନା ତମେ ମତେ ସେମିତି କୁହ ନା ତୁମେ ପରା ମୋର ସ୍ୱାମୀ ସୁଜାତା ସ୍ୱାମୀ ସେ ଆଶା ଭରସା ତମ ମନରେ ରଖ ନା ସୁଜାତା ସ୍ୱାମୀ ମୁଁ ଆସିଛି ତମକୁ ଦୁଇ ପଦ କଥା କହିବା ପାଇଁ କୁହନ୍ତୁ ଆପଣ ଯାହା କହିବେ ମୁଁ ଶୁଣିବି ତୁମ ପୂର୍ବରୁ ମୁଁ ଗୋଟେ ଫୁଲକୁ କଥା ଦେଇଛି ତୁମ ପୂର୍ବରୁ ମୁଁ ଗୋଟେ ଫୁଲକୁ ଭଲ ପାଇଛି କାନ୍ଦି କାନ୍ଦି ଗଡ଼ି ଗଲେ ପାଦ ତଳେ ଲୁଚି ଗଲେ ମଧ୍ୟ ମୁଁ ତୁମକୁ ସ୍ତ୍ରୀର ଆଶ୍ରମରେ ବସେଇ ନାଇଁ ତମେ ନାରୀ ଧର୍ମ ଗ୍ରହଣ କରିବନି ତମେ କେବଳ ନାମକୁ ମାତ୍ର ମୋର ସ୍ତ୍ରୀ ନା କୁଞ୍ଜରେ ଛାଡ଼ି ଦେଇ ପଣ୍ଡିତ ମଣ୍ଡଳୀ ବିଲ୍ଲମଙ୍ଗଳ ଧଇଲା ସେ ଚିନ୍ତାମଣି ନିକଟରେ आहा କାହିଁକି कौन पई ଯୋଉ ଚିନ୍ତାମଣି ପ୍ରେମରେ ପାଗଳ ହେଇଯାଇଛି ଅନ୍ଧ ହେଇଯାଇଛି ବିଲ୍ଲମଙ୍ଗଳ आहा ବିଲ୍ଲମଙ୍ଗଳ ସେ ବାସର ଘରେ ସ୍ତ୍ରୀ ସୁଜାତାକୁ ଛାଡ଼ି ଦେଇ बेश କାଳେ ରାତ୍ରିରେ ପଣ୍ଡିତ ମଣ୍ଡଳୀ ଚାଲି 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 ଯାଇ କୃଷ୍ଣାବେଣୀ ନଦୀକୁ ଅତିକ୍ରମ କରି कौन पड़ा ବେଶ୍ୟା ଚିନ୍ତାମଣି ନିକଟରେ पहुंची गला କାନ୍ଦୁଛି ବାସର ଘରେ ସୁଜାତା आहा ଅସୁରାନୁହରେ ପଶୁରାତାର ଚିନ୍ତି ଯାଇଛି आहा ଶ୍ରାବଣର ଧାରା ବହି ଯାଇଛି एहे ହେ ପ୍ରଭୁ आहा କି କଲ ରହେ ଭାଗ୍ୟ ବିଧାତା ଆଜି ବିବାହ କଲେ ମନେ ରହିର ଚିନ୍ତା ହେ ଭାଗ୍ୟ
ଅଭିମାନିନୀ ଆଜ୍ଞା ଜନମ ଦୁଃଖିନୀ ଆଜ୍ଞା ସୁଦାନ୍ତ ଆଖିର ଅସରାଲୁ ଶ୍ରାବଣର ଧାରା ଠାକୁର ଭାଗ୍ୟ ବିଧାତାକୁ ନିନ୍ଦା କରି ଭାଗ୍ୟ ବିଧାତା ଠାକୁର ଏ କଣ କଲୁ ରେ ଠାକୁର ମୋ ଭାଗ୍ୟରେ କଣ ଏଇଆ ଲେଖା ଅଛି ଠାକୁରେ? ଗୋଟିଆ ଠାକୁର ଏ ପ୍ରଭୁ ପ୍ରଭୁ କୁହନ୍ତୁ କେତେ ନାଟ ଦେଖିବ ଗୋଟିଆ ଠାକୁର ଆଉ କୁହେ ଠାକୁରେ ଚୋରାଇ ତାକି ବାଲିରେ চোলাই তাকি বালিরে হাত মোর কেবে সারিব হটিয়া ঠাকুর আউ কেতে নাট দেখিব হটিয়া ঠাকুর আউ চোলাই তাকি বালিরে চোলাই তাকি বালিরে হাত মোর কেবে সইব হটিয়া ঠাকুর কেতে নাট দেখিব হটিয়া ঠাকুর গুহারি মন শুণ যেবে কহবে মু কহিবি তেবে গুহারি মন শুণ যেবে কহবে মু কহিবি তেবে দীন বন্ধু নামে সিনা দীন বন্ধু নামে সিনা অপযশ বানাউইব হটিয়া ঠাকুর কেতে নাট দেখিব হটিয়া ঠাকুর বলো বলো পৌঁছ একে কি সুখ বা পাউছ ছবে
কেতে না তো দেখিব অখিয়া ঠাকুর মালো ভৌরি ফলিত মনে শুরু ছাগাই মন অখিয়া ঠাকুর যে বাসরে ভূধরে খোদা তারে বন্দি করাই সঙ্গ অখিয়া ঠাকুর রে বিলো জমরা দুষ্ট ভক্তিরে কারণ ফিরে কইলা গমন অখিয়া ঠাকুর রে চিন্তা বাড়ি প্রেমর বিলো হইল খালি বদন অখিয়া ঠাকুর যে যেতবে মালো ভৌরি একে তারে রাখিলে পাইয়া অখিয়া ঠাকুর যে শাশু শাশুড়া কাঁধরে ফিরে চলে যাই কইলা অখিয়া ঠাকুর রে বাসরে ফুলে কাইকি সুদাতা করো খালি বদন অখিয়া ঠাকুর যে শাশু শাশুড়া বহু পাথরে যাই মিলে অসির হলো অখিয়া ঠাকুর বাজো আজ্ঞা নিস্তব্ধরতন আজ্ঞা শান্ত পলির সুশান্ত জনতা বেশ মা ভরি মানে ধীরে ধীরে ভাବରେ বহিটি শুଣୁଛନ୍ତି আজ্ঞা ବାଜ আজ্ঞା ବାସର କୁଣ୍ଡରେ କାନ୍ଦୁଛି ବୋହୁ ଆଜ୍ଞା ବିଲ ଯାଇ ପହଞ୍ଚିବା ବେଶ୍ୟା ଚିନ୍ତାମଣି ପାଖରେ ଏକଥା ବାପା ବୋଉ ଜାଣିନାହାନ୍ତି ଯିଏ ଯାହାକୁ ଭଲ ପାଇଥାଏ ସେ ତାକୁ ଭୁଲି ପାରେ ନା ବାଜ Halo. Halo. Mau balik ke